ଦର୍ଶକ ବନ୍ଧୁ, ଦେଖନ୍, ଏନେ ଆମର୍ ହିରୋଇନ୍ ମାନକର୍ ଯେନ୍ଟା କି ବୈଠକଟା ହେବା ଏବେ, ଆଉ ସେମାନେ ଚୌକିଟା ମାନେ ତିଆର କରି ସାରଲେନା, ସବୁ ସଜାସଜି କରିଛନ୍। ଆଉ ସେ ଆଡ଼େ ହେବା ଯେନ୍ଟା କି ଆମର୍ ସେ ଆମର୍ ଉପର ଆଡ଼େ ଆମର୍ ହନୁମାନ ଯେନ୍ ବଜରଙ୍ଗ ବଲି ବାବା ଅଛନ୍, ସେ ବାଟେ ଆମର୍ ମ୍ୟାନେଜର ଆଜ୍ଞା ମାନଙ୍କର ଯେନ୍ଟା କି ନାଟ୍ୟ ପରିଚାଳନା କରୁଛନ୍, ସେ ଆଜ୍ଞା ମାନଙ୍କରଟା ହେବା। ଆଉ ଇନେ ତ ବହୁତ ଖୁସି ଲାଗୁଛେ, ଯେନ୍ଟା କି ଆଜି ଦୁଇଟା ଜାଗାରେ ହଉଛେ ନାଟ ଜଗତର ଯେନ୍ ଗହ ଗହ ହଉଛନ୍, ସେ ବିଷୟରେ ଟିକେ ଆମେ ଦେଖାମା। ଦର୍ଶକ ବନ୍ଧୁମାନେ ଟିକେ ଲାଗି ରହିଛନ୍ ଆମର ବ୍ଲଗ ମାଧ୍ୟମରେ। ଆଉ ଯାହା ହଉ, ଏନ୍ତା ତ ରହବାର କଥା ହେ, ସମସ୍ତ କଳାକାର ମାନେ, ସମସ୍ତ ଆଜ୍ଞା ମାନେ। ତ ଆମେ ଟିକେ ଇ କର୍ମା, ଆଉ ତାଙ୍କ ତଥାପି ଦେଖମା। ଦୁର୍ଗା ଆଜ୍ଞା ଆସିଛନ୍, ଏଇଟା ଆମର ଦୁର୍ଗା ଆଜ୍ଞା। ଜୟ ମା ସରସ୍ୱତୀ କି ଜୟ। ମା ସରସ୍ୱତୀ କି ଜୟ। ମା ବୀଣାପାଣି କି ଜୟ। ମା ବୀଣାପାଣି କି। ଦେଖନ୍ ଦର୍ଶକ ବନ୍ଧୁ, ଇନେ ରୋଷେଇ କରବାର୍ ଲାଗି ଆମର ଛତିଶଗଡ଼ ଆଜ୍ଞା ମାନେ ଆସିଛନ୍। କେନ୍ତା? ରୋଷେଇ କାଏଁ? ଖାଲି ଦାଏଲ୍ ଭାତ୍ ଆସୁଛେ, ସେଟା ଆସୁଛେ। ଓହୋ। ଏଟା ଦାଏଲ୍ ଭାତ୍ ଟିକେ ଏଟା ହଉଛେ। ସବକର୍ ପସନ୍ଦ ଆସୁଛେ। ଆସୁଛେ। ଯା ହଉ। କେବେ କେବେ ଡୁଆ ବୁଲେଇଥିଲେ, ଏଇଟା ଫାର୍ଷ୍ଟ ଷ୍ଟାର୍ଟିଂ ହେ? First time. First time. କେତେଟା ଖଣ୍ଡେ ଆସବେ? ଆସବେ 40। 40? ହଁ, ଆସନ୍। ସମସ୍ତେ ଆସନ୍, ଆଉ ଟିକେ ଭଲ୍ ମଜା ମଜଲିସ୍ ହେବା। ଆସ, ଆସ ଟିକେ। ତ ଦର୍ଶକ ବନ୍ଧୁ, ଯେନ୍ ପାଖେ ଗୁଡ଼ ଥିସି, ସେ ପାଖେ ଚାଟି ପୁରା ଗୁଡ଼େ ଥିସି, ସେଇ ପାସେ ଗୋଟେ ମାଂସ ଇନ ତିଆରି ହଉଛେ ଯେ ବହୁତ ଗୁଡ଼ା ଲୋକ ଅଛନ୍। ହଁ। ଛତୁ ହେ? ହଁ, ଆମେ ବି ଛତୁ। ମୁଇଁ ବି ସେ ପାର୍ଟି। ସେ ପାର୍ଟି। ନମସ୍କାର ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ଆଜି ସମସ୍ତଙ୍କର ଯେନ୍କି 2026ରେ ଆମର ଖଳନାୟକ ଆଜ୍ଞାମାନଙ୍କର, ଯେନ୍ଟାକି ହିରୋ ଆଜ୍ଞାମାନଙ୍କର ବି ସରିଯାଇଛେ, ଆଉ ରାଜା ଆଜ୍ଞାମାନଙ୍କର ବି ସରିଯାଇଛେ। ଆଉ ଆଜି ଆମର ଏଇ ଶିଳ୍ପାର ଯେନ୍ଟାକି ଜେନା ଡଙ୍ଗର ପାଖରେ, ମାନେ ଓଭରବ୍ରିଜ୍ ତଲରେ ଆମର ହିରୋଇନ୍ ମାନଙ୍କର ଆଉ ନାଟ୍ୟ ମ୍ୟାନେଜର ଆଜ୍ଞାମାନଙ୍କର ହଉଛି। ତ ବୈଠକଟା ହଉଛି ମିଟିଂ, ବାର୍ଷିକ ବୈଠକଟା ଏଇଟା ମାନେ ପଞ୍ଚମ ଅଧିବେଶନ 2026, ମାନେ ପାଞ୍ଚ ଥର ହେଲା। ତ ଦେଖ ଭାଇ, ତ ସେ ଜାଗାରେ ଆମର ଯେନ୍କି ସଭାପତି ଆଜ୍ଞା ଅଛନ୍, ଯେନ୍କି ଆମର ମାନେ ନାୟିକା ସଂଘର ସଭାପତି ଆଜ୍ଞା, ତାଙ୍କେ ଟିକେ ଦୁଇ ପଦ ବୁଝମା ତାଙ୍କର ଠାରୁ। ତ ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆମର ଦର୍ଶକ ବନ୍ଧୁମାନଙ୍କୁ। ଦର୍ଶକ ବନ୍ଧୁ, ମୋର୍ ନାମ ହଉଛେ ଚନ୍ଦ୍ରମଣି ସା, ଗାଁ ହଉଛେ ମଝେନପଦର। ବର୍ତ୍ତମାନ ମଝେନପଦର ନାଟକରେ ନାୟିକା ଭୂମିକାରେ ଅଭିନୟ କରିଛି। ତ ଏନେ କେତେଟା ନାୟିକା ମାନେ ଆସିଛନ୍ ଆଜ୍ଞା? ଆପଣ ଏଣ୍ଟ୍ରି ଅଛେ? ଆମର ତ 60-70 ଜଣ ଅଛୁଁ। ଆଜ୍ଞା। ସେ ଭିତରୁ 40-50 ପାଖାପାଖି ହେମୁ, ଜଣା ପଡୁଛନ୍ ବେଶୀ। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଆମର ଦର୍ଶକ ବନ୍ଧୁମାନଙ୍କର ଲାଗି, ଆପଣମାନକେ ଯେନ୍ମାନେ ଭଲ ପାଇବା ଦେଇଛନ୍, ଆଉ ଆପଣମାନଙ୍କର ଲାଗି ଯେନ୍ ରାତି ସାରା ଅନିଦ୍ରା ରହିକି ଆପଣମାନକେ ଦେଖବାର୍ ଲାଗି ଯେନ୍ ଅନେକର ବସିଥିସନ୍, ଆଜ୍ଞା, ଆଜ୍ଞା। ସେ ଆଜ୍ଞାମାନଙ୍କର ଲାଗି ଆପଣ ଗୀତ କିଛି ନି ହେଲେ ବି 1-1 ମିନିଟ୍ ଟିକେ ସବୁ ନାୟିକା ମାନେ ପଦେ ପଦେ ଗାଇ ଦିଅନ୍, ଭଲ୍ ଭଲ୍ ହିଟ୍ ହିଟ୍ ଗୀତ, ଠିକ୍ ଅଛି। ଯେନ୍ତା କି ଆମର ଦର୍ଶକ ବନ୍ଧୁମାନଙ୍କର ମନକେ କିଣି ନଉଥିବା। ଠିକ୍ ଅଛି, ଠିକ୍ ଅଛି ଆଜ୍ଞା। ସାଙ୍ଗ ସାଥୀ ମେଳରେ ବିହରଇ ରୂପାଲୀ, ହୋ ସାଙ୍ଗ ସାଥୀ ମେଳରେ ବିହରଇ ରୂପାଲୀ। ଓଠରୁ ଝରେ ମହୁ, ଓଠରୁ ଝରେ ମହୁ, ହସରୁ ଝରେ ମଳି। ସାଙ୍ଗ, ସାଙ୍ଗ, ସାଙ୍ଗ ସାଥୀ ମେଳରେ ବିହରଇ ରୂପାଲୀ, ହୋ ସାଙ୍ଗ ସାଥୀ ମେଳରେ ବିହରଇ ରୂପାଲୀ। ହ୍ୟାଲୋ ଦର୍ଶକ ବନ୍ଧୁ, ନମସ୍କାର। ମୋର୍ ନାଁ ହଉଛେ ଲୋକନାଥ ନିଆଲ, ଗାଁ ତାଲପଦର। କନ୍ଦାମାଲ ନାଟକରେ ହିରୋଇନ୍ ରୋଲ୍ କରସି। ଦେଖ ବଉଲ, ଦେଖ ଲୋ ସଖୀ, ଭମର ବସିଛି ଫୁଲେ। ବସନ୍ତ ଋତୁ ଆଗମନରେ କୋଇଲି ଗାଏ ମଧୁରେ। କୋଇଲି ଗାଉଛି କଦମ୍ବ ଡାଲେ, ଆସଇ ପ୍ରତିଭା ସଖୀଙ୍କ ମେଲେ। କୋଇଲି ଗାଉଛି କଦମ୍ବ ଡାଲେ, ଆସଇ ପ୍ରତିଭା ସଖୀଙ୍କ ମେଲେ। ମୁଁ ଯେ ରାଜକୁମାରୀ ରାଜ୍ୟ ସୌନ୍ଦର୍ଯ୍ୟ ନଗରୀ, ରୂପେ ଅଟେ ମାଧୁରୀ ନୂପୁର ବାଜେ ମୋ ତାଳେ, ହୋ ନୂପୁର ବାଜେ ମୋ ତାଳେ। ମୋର୍ ନାଁ ସୁନୀଲ ବାଗ, ମୋର୍ ଗାଁ ହଉଛେ ଜୟପାଟଣା। ମୁଇଁ ଏବେ ବର୍ତ୍ତମାନ ହିରୋଇନ୍ ରୋଲ୍ କରୁଛେ ଧର୍ମଗଡ଼ ଡଙ୍ଗରିପଡ଼ାନେ, ଆରୁ ମୁଇଁ ଗୀତ୍ ଗୋଟେ କହୁଛେ। ଚାରୁହାସୀ ମୃଦୁଭାଷୀ ଶ୍ଵେତ ସୁଲୟନା, ଚାରୁହାସୀ ମୃଦୁଭାଷୀ ଶ୍ଵେତ ସୁଲୟନା, ସଖୀ ସଙ୍ଗାତେ ରୂପାଲୀ ଆସଇ ହୋ, ସଖୀ ସଙ୍ଗାତେ ରୂପାଲୀ ଆସଇ, ରୁଦ୍ର ମାଧବଙ୍କର ମୁଁ ଦୁଲାଲୀ, ସଖୀ ସଙ୍ଗାତେ ରୂପାଲୀ ଆସଇ। ରୂପ ଦେଖି କୁହ ସଖୀ 18 ଛୁଇଁଛି, ଆସିବେ କି ମନମିତ ତାଙ୍କ କଥା ଭାବୁଛି। ରୂପ ଦେଖି କୁହ ସଖୀ 18 ଛୁଇଁଛି, ଆସିବେ କି ମନମିତ ତାଙ୍କ କଥା ଭାବୁଛି। କଣ ହେଇଛି ମୋର ମୁଁ ଜାଣେନି ହୋ, କଣ ହେଇଛି ମୋର ମୁଁ ଜାଣେନି, ରୁଦ୍ର ମାଧବଙ୍କର ମୁଁ ଗେଲେଇ, ସଖୀ ସଙ୍ଗାତେ ରୂପାଲୀ ଆସଇ। ନମସ୍କାର, ମୋର୍ ନାଁ ହଉଛେ ବିକାଶ ମଙ୍ଗରାଜ, ମୋର୍ ଗାଁ ହଉଛେ ବଡ଼ବସୁଲ, ବ୍ଲକ ହଉଛେ ଧର୍ମଗଡ଼, ଆଉ ମୁଇଁ ଏବେ ବରଗୁଡ଼ା ନାଟରେ ନାୟିକା ଭୂମିକାରେ ରୋଲ୍ କରୁଛେଁ। ଆଉ ମୁଇଁ ଏବେ ସବୁ ଲୋକ୍ ତ ଅନେକ ପ୍ରକାର ଗୀତ ଗାଉଛନ୍, ମୁଇଁ ଯେନ୍ଟା ହିରୋ ପାଖେ ପରିଚୟ ଦେସି ସେ ଗୀତକେ ଗାଇ ଦଉଛେଁ। ଶୁଣ ହେ ରସିକ, ଶୁଣ ପରିଚୟ ମୋର। ଶୁଣ ହେ ରସିକ, ଶୁଣ ପରିଚୟ ମୋର। ଅଞ୍ଜଳି ନାମ ମୋହର, କଳିଙ୍ଗରାଜେ ମୋ ଘର। ଅଞ୍ଜଳି ନାମ ମୋହର, କଳିଙ୍ଗରାଜେ ମୋ ଘର। ଶୁଣ ହେ ରସିକ, ଶୁଣ ପରିଚୟ ମୋର। ଶୁଣ ହେ ରସିକ, ଶୁଣ ପରିଚୟ ମୋର। ଅଞ୍ଜଳି ନାମ ମୋହର, କଳିଙ୍ଗରାଜେ ମୋ ଘର। ଅଞ୍ଜଳି ନାମ ମୋହର, କଳିଙ୍ଗରାଜେ ମୋ ଘର। ନମସ୍କାର ଦର୍ଶକ ବନ୍ଧୁ, ମୋର୍ ନାଁ ନବୀନ କୁମାର ନିଆଲ, ମୋର୍ ଗାଁ ଅଇଁଲାଜୋର। ବର୍ତ୍ତମାନ ମୁଇଁ ମା ଭଣ୍ଡାରଘଣୀ ନାଟ୍ୟକଳା ଅନୁଷ୍ଠାନ ଅଇଁଲାଜୋରରେ ହିରୋଇନ୍ ଅଭିନୟ କରୁଛେଁ। ଗୀତ୍ ଗୁଟେ କହି ଦଉଛେଁ। ସପନ ଦେଖୁଛେଁ, ତାହାକେ ଭାବୁଛେଁ, ସପନ ଦେଖୁଛେଁ, ତାହାକେ ଭାବୁଛେଁ। ଜାନିଛେଁ ଗୋ ସଖୀ ମୁଇଁ ରସି ତାକେ ଭଲ୍ ପାଉଛେଁ। ଜାନିଛେଁ ଗୋ ସଖୀ ମୁଇଁ ରସି ତାକେ ଭଲ୍ ପାଉଛେଁ। ହୋ କିଏ ସେଇ ବୀର ଗୋ ହେବା ଗଲା ହାର, ହାର, ହାର। ହୋ କିଏ ସେଇ ବୀର ଗୋ ହେବା ଗଲା ହାର। ପାଖେ ଆଣି ଦିଅ ମୋର ଗୋ ସଖୀ, ପାଖେ ଆଣି ଦିଅ ମୋର। ମତେ ତାର ବିନା ଲାଗେ ଛିନା ଆଗୋ ସାଙ୍ଗ ମକର। ମତେ ତାର ବିନା ଲାଗେ ଛିନା ଆଗୋ ସାଙ୍ଗ ମକର। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ନମସ୍କାର ତଥା ଆମର୍ ଭୋଲା ଭାଇ ୟୁଟ୍ୟୁବ୍ ଚ୍ୟାନେଲ୍କେ ଯେତେ ଦେଖୁଥିବା ଦର୍ଶକ ବନ୍ଧୁ ତଥା ଅନ୍ୟାନ୍ୟ ବି ଯେତେ ବି ୟୁଟ୍ୟୁବ୍ ଚ୍ୟାନେଲ୍ ଅଛନ୍, ସମସ୍ତକେ ମୋର୍ ନମସ୍କାର। ଦର୍ଶକ ବନ୍ଧୁ, ମୁଇଁ ଆପଣମାନକେ ଅପଡେଟ୍ ଦେଇ ରଖୁଛେଁ କିମ୍ବା ମୋର୍ ପରିଚୟ ଦେଇ ରଖୁଛେଁ। ମୋର୍ ନାଁ ହେଲା ଦୁର୍ଗେଶ ରାଉତ, ମୋର୍ ଗାଁ ହେଲା କସେଇପାଣି। ଆଉ ମୁଇଁ ବର୍ତ୍ତମାନ ମା ତଲପଟାନ ନାଟ୍ୟ କଳା ଅନୁଷ୍ଠାନ କସେଇପାଣିରେ ମୁଇଁ ନିଜେ ନାୟିକା ଭୂମିକାରେ ଅଭିନୟ କରୁଛେଁ। ଆର୍ କିଛି କିଛି ମୋର୍ ସାଙ୍ଗସାଥି, ମୋର୍ କଳାପ୍ରେମୀ ମାନେ ଯେନ୍କି ଗୀତ ଦେଇଛନ୍, ମୁଇଁ ବି କିଛି କିଛି ଗୀତ ଗୁଟେ ଗାଏବାର୍ ଲାଗି ମୁଇଁ ଇଚ୍ଛୁକ ଅଛେଁ, ଆଉ ମୁଇଁ ଆପଣମାନକେ ଶୁଣାବି। ଆଲୋ ସଖୀ, ମୁଁ ବୁଝୁନି ମନ, ଅର୍ଦ୍ଧ ରାତିରେ ଦେଖେ ସପନ, ଅମାନିଆ ହୁଏ ଚଗଲି ମନ, ଅମାନିଆ ହୁଏ ଚଗଲି ମନ। ତୁମର କଥା ଶୁଣି ଭୟ ଲାଗେ ମୋ ଜୀବନ, କେବେ ଆସିବେ ସଖୀ ହୃଦୟ ରତନ। ଅମାନିଆ ହୁଏ ଚଗଲି ମନ, ଅମାନିଆ ହୁଏ ଚଗଲି ମନ। ନମସ୍କାର, ମୋର୍ ନାଁ ହଉଛେ ଉପେନ୍ଦ୍ର ନାଗ, ଗାଁ ହଉଛେ ରାଜମଟେର, ଆଉ ମୁଁ ପଞ୍ଜିଆ ନାଟରେ ହିରୋଇନ୍ ରୋଲ୍ କରୁଛେଁ, ମେନ୍ ହିରୋଇନ୍ ରୋଲ୍, ମା ଠାକୁରାଣୀ ଅନୁଷ୍ଠାନରେ। ଗୀତ ଗୋଟେ କହବାକେ ଚାହୁଁଛେଁ, ଯେନ୍ଟା ହଉଛେ ରୋହିତ ନାଗେଶ ଲେଖଲା ଗୀତ, ମୋର୍ ଗୁରୁ ବାପା। ହସୁଅଛି ଦେଖ ହେ ମନ, ଦେଖି ଆମରି ଏ ମିଲନ। ହସୁଅଛି ଦେଖ ଏ ଜହ୍ନ, ଦେଖି ଆମରି ଏ ମିଲନ। ପୁରା ହେଲା ଆଜି ମୋ ସବୁ ସପନ, ତୁମେ ଆସିଛ ଗୋ ଧନ। ପୁରା ହେଲା ଆଜି ମୋ ସବୁ ସପନ, ତୁମେ ଆସିଛ ଗୋ ଧନ। ହସୁଅଛି ଦେଖ ଏ ଜହ୍ନ, ଦେଖି ଆମରି ଏ ମିଲନ। ପୁରା ହେଲା ଆଜି ମୋ ସବୁ ସପନ, ତୁମେ ଆସିଛ ଗୋ ଧନ। ଧନ ଗୋ ଧନ, ପୁରା ହେଲା ଆଜି ମୋ ସପନ, ତୁମେ ଆସିଛ ଗୋ ଧନ। ଏ ଦେହ ଏ ମୋ ଯୌବନ, ସବୁ ତୁମରି ଅଧୀନ। ଏ ଦେହ ଏ ମୋ ଯୌବନ, ସବୁ ତୁମରି ଅଧୀନ। ବଢ଼ିଲା ଛାତିର ସ୍ପନ୍ଦନ, ବଢ଼ିଲା ଛାତିର ସ୍ପନ୍ଦନ। ପୁରା ହେଲା ଆଜି ମୋ ସବୁ ସପନ, ତୁମେ ଆସିଛ ଗୋ ଧନ। ପୁରା ହେଲା ଆଜି ମୋ ସବୁ ସପନ, ତୁମେ ଆସିଛ ଗୋ ଧନ। ନମସ୍କାର। ଆଉ ମୁଇଁ ହଉଛେ ସୁମନ୍ତ ପ୍ରଧାନ, ମୋର୍ ଗାଁ ଯଶପୁର ପାଖରେ ଖଇରପଦା। ଆଉ ମଖନ୍ ନାଟକରେ ମୁଇଁ ନାୟିକା ଭାବରେ ରୋଲ୍ କରସି, ଆଉ ସେଟା ମୋର୍ ନିଜର୍ ବି ଲେଖା ଏ। ତ ଆଜି ମିଟିଂକେ ଆସିକରି ବହୁତ ବଢ଼ିଆ ଲାଗୁଛେ। ଏଇଟା ଆମର୍ ପଞ୍ଚମ ବାର୍ଷିକ ମାନେ ହିରୋଇନ୍ ମାନକର୍ ଏଇଟା ଅଧିବେଶନ ଏ। ବହୁତ ଖୁସି ଲାଗୁଛେ ଯେ ସମସ୍ତଙ୍କେ ଭେଟି କରି। ଆଉ କାଣା କହେମି, ମୋର୍ ଗୀତ ପଦେ ଶୁଣେଇ ଦଉଛେଁ, ମୋର୍ ନାଟକର ଯେନ୍ଟା କି। ଦେଖ ଦେଖ ଲୋ ସଖୀ ଏ ଫୁଲ ଉଦ୍ୟାନ, ଦେଖ ଦେଖ ଲୋ ସଖୀ ଏ ଫୁଲ ଉଦ୍ୟାନ, ନାନା ଜାତି କୁସୁମରେ ଲାଗେ ଅତି ମନୋରମ, ନାନା ଜାତି କୁସୁମରେ ଲାଗେ ଅତି ମନୋରମ। ଦେଖ ଦେଖ ଲୋ ସଖୀ ଏ ଫୁଲ ଉଦ୍ୟାନ, ଏ ଫୁଲ ଉଦ୍ୟାନ, ନାନା ଜାତି କୁସୁମରେ ଲାଗେ ଅତି ମନୋରମ, ନାନା ଜାତି କୁସୁମରେ ଲାଗେ ଅତି ମନୋରମ। ନମସ୍କାର, ମୋର୍ ନାଁ ହଉଛେ କାହ୍ନୁ ବିଶି ଆଉ ମୋର୍ ଗାଁ ହଉଛେ ଚିଲଗୁଡ଼ା। କୋକସରା ନାଟକରେ ମୁଇଁ ହିରୋଇନ୍ ରୋଲ୍ କରିଛେଁ। ଅବନୀ ମଣ୍ଡନା, ଅବନୀ ମଣ୍ଡନା, ତାରକା ମେଳରେ ଯେହ୍ନେ ଚନ୍ଦ୍ରମା, ସେଭଳି ସଖୀଙ୍କ ମେଳେ ଉପମା। ନୀଳମଣି ବାଲା ଅର୍ଚ୍ଚନା ନବୀନା, ଯୋଗୀ ଯୋଗ ଭଙ୍ଗୀ କିଶୋରୀ ପ୍ରବୀଣା। ଅବନୀ ମଣ୍ଡନା, ଅବନୀ ମଣ୍ଡନା। ନମସ୍କାର ଦର୍ଶକ ବନ୍ଧୁ, ସର୍ବପ୍ରଥମେ ଦେଖୁଥିବା ଦର୍ଶକ ବନ୍ଧୁକୁ ମୋର ସ୍ନେହ ଭରା ନମସ୍କାର। ମୋର ନାଁ ହେଲା ତେଜରାଜ ନାଗେଶ, ଗ୍ରାମ ଫରସରା, ଜିଲ୍ଲା ଗରିଆବନ୍ଦ, ବ୍ଲକ ମୈନପୁର, ପୋଷ୍ଟ ଅଫିସ ଆମର ଧୁରାଗୁଡ଼ି। ସମସ୍ତ ହିରୋଇନ ମାନେ ତ ନାଟର ବିଷୟରେ ଗୀତ କହୁଛନ୍, ମୁଇଁ ମୋର ନିଜର ପରିଚୟ ବିଷୟରେ ଗୀତ ଗୁଟେ କହି ଦଉଛେଁ। ତେଜରାଜ ବଲି ମୋର ନାଁଟା, ଅନନ୍ତ ମାଲି କୁଲେ ଜନ୍ମ ମୋହର। ଯାହାର ଘରର ମୁଇଁ ଗେଲେହି ଝିଅ ଯେ, ତାଙ୍କର ନାଁ ଭୁବନେଶ୍ୱର। ତେଜରାଜ ବଲି ମୋର ନାଁଟା, ଅନନ୍ତ ମାଲି କୁଲେ ଜନ୍ମ ମୋହର। ଏ ଯାହାର ଘରର ମୁଇଁ ଗେଲେହି ଝିଅ ଯେ, ତାଙ୍କର ନାଁ ଭୁବନେଶ୍ୱର। ଲୁକା ଚୋରା ଅନନ୍ତ ଦେଉଛେଁ ତୁମକୁ ସତେ କାଏଁ ମୋବାଇଲ ନମ୍ବର, 6268614747, ଶୁନ ଏଥର। ଅନନ୍ତ ଲିଖିତ ପତା ଠିକାନା, ଅନନ୍ତ ଲିଖିତ ପତା ଠିକାନା, ବୁଲି ଆଏବ ହୋ ଅନନ୍ତ, ଫରସରା ଅଟେ ଆମର୍ ଗାଁ। ସତେ ବୁଲି ଆଏବ ଅନନ୍ତ, ତମକୁ ଦେମୁ ଦୁଇଟା ଚିହ୍ନା। ଆଜ୍ଞା ନମସ୍କାର, ମୋର୍ ଗାଁ ହଉଛେ ସାନଫୁର୍ଲା ଗଡ଼, ବ୍ଲକ ହଉଛେ ଧର୍ମଗଡ଼, ଆଉ ଗ୍ରାମ ପଞ୍ଚାୟତ ହଉଛେ ଛୁରିଆଗଡ଼। ମୋର୍ ନାଁ ହଉଛେ ବାଲକୃଷ୍ଣ ବେମାଲ। ଆଉ ଡଙ୍ଗରଗଡ଼ ନାଟରେ ମୁଇଁ ଅଭିନୟ କରସି। ଆନନ୍ଦେ ମନେ ସଖୀଙ୍କୁ ଘେନି ସେ ରାଜା ନନ୍ଦିନୀ, ଫୁଲ ଉଦ୍ୟାନେ ଭ୍ରମଇ ବନେ ସେ ଗଜଗାମିନୀ। ଏଇ ଫୁଲ ଉଦ୍ୟାନରେ ପାଗଳ ଭ୍ରମ, ଏଇ ଫୁଲ ଉଦ୍ୟାନରେ ପାଗଳ ଭ୍ରମ, ଗୁଣୁ ଗୁଣୁ ଗୀତ ଗାଉଛି। ମୁଁ ଯେ ମଧୁମିତା ମଞ୍ଜୁରୀ, ମୁଁ ଯେ ମଧୁମିତା ମଞ୍ଜୁରୀ। ଆଜ୍ଞା, ନମସ୍କାର। ହ୍ୟାଲୋ ଦର୍ଶକ ବନ୍ଧୁ, ସମସ୍ତଙ୍କୁ ମୋର ନମସ୍କାର। ମୁଇଁ ହେଲି ଭୋଲା ଶଙ୍କର ନାୟକ, ଆଉ ମୁଇଁ ସିନାପାଲି ବରଗାଁ ନାଟକର ନାୟିକା। ଆମ ନାଟକର ନାଁ ହେଲା ପୂଜା ହଜିଗଲା ଅଧା ବାଟରେ। ସେନ ମୁଇଁ ହିରୋ ଭୂମିକାରେ ପରିବେଷଣ କରସି। ତ ମୁଇଁ ଗୀତ ଗୋଟେ ଗାଇ ଦଉଛେଁ। ହୋ ଦୁଇଟି ପ୍ରେମ ଆମ ଆଜି ତ ମିଶିଗଲା, ହୃଦୟ ହୃଦୟ ମିଶି ଯୋଡ଼ିଟା ଜମିଗଲା, କିଛି ତ ଜାଣି ନ ହେଲା ଏ କି ହେଲା, ଛାତିରେ ନିଆଁ ଲାଗିଲା ଏ କି ହେଲା। ଦୁଇଟି ପ୍ରେମ ଆମ ଆଜି ତ ମିଶିଗଲା, ହୃଦୟ ହୃଦୟ ମିଶି ଯୋଡ଼ିଟା ଜମିଗଲା, କିଛି ତ ଜାଣି ନ ହେଲା ଏ କି ହେଲା, ଛାତିରେ ନିଆଁ ଲାଗିଲା ଏ କି ହେଲା। 18 ବୟସ ମୋର ଯେ ହେଲା, ମୋ ଓଢ଼ଣୀଟା ତଲେ ପଡ଼ିଲା, ତଲେ ପଡ଼ିଗଲା। ବର୍ଷା ପାଣିରେ ପ୍ରେମ ଯେ ହେଲା, ପ୍ରେମ ଆଜି ମତେ ଛୁଇଁଗଲା, ତତେ ଛୁଇଁଗଲା। ପାଣିଟା ପାଣିଟା ବାଜି ବିଜୁଳି ଚମକି ଗଲା, ପାଣିଟା ପାଣିରେ ବାଜି ବିଜୁଳି ଚମକି ଗଲା, କିଛି ତ ଜାଣି ନ ହେଲା ଏ କି ହେଲା, ଛାତିରେ ନିଆଁ ଲାଗିଲା ଏ କି ହେଲା। ହ୍ୟାଲୋ ହାଇ ଦର୍ଶକ ବନ୍ଧୁ, ସମସ୍ତଙ୍କୁ ମୋର୍ ନମସ୍କାର। ମୋର୍ ନାଁ ହଉଛେ ନେପାଲ ମାଝୀ, ମୋର୍ ଘର୍ ହଉଛେ କସେଇପାଣି, ଚନ୍ଦାହାଣ୍ଡି ବ୍ଲକ, ନବରଙ୍ଗପୁର ଡିଷ୍ଟ୍ରିକ୍ଟ। ମୁଇଁ ମା ଠାକୁରାଣୀ ଶ୍ରୀ ହରଚଣ୍ଡୀ ନାଟ୍ୟକଳା ଅନୁଷ୍ଠାନ କୋଦବେଡ଼ାରେ ହିରୋଇନ୍ ରୋଲ୍ କରସିଁ। ଆଉ ଆମର୍ ନାଟକର ନାଁ ହଉଛେ ମନ ହଜିଗଲା ଫୁଲବଣରେ। ମୁଇଁ ଗୋଟେ ଗୀତ୍ ଗାଇ ଦଉଛେଁ। ତୁମକୁ ଖୋଜି ପାଇଛି ଆଜି, ଜମା ଛାଡ଼ିବିନି, ପ୍ରେମ ଡୋରିରେ ବାନ୍ଧି ରଖିବି, କୁଆଡ଼େ ଯିବନି। ତୁମକୁ ଖୋଜି ପାଇଛି ଆଜି, ଜମା ଛାଡ଼ିବିନି, ପ୍ରେମ ଡୋରିରେ ବାନ୍ଧି ରଖିବି, କୁଆଡ଼େ ଯିବନି। ତୁମେ ମୋ ହୃଦୟ ରାଜା, ମୁଁ ତୁମ ହୃଦୟ ରାଣୀ ହୋ, ମୋର ହୃଦୟ ରାଜା, ମୁଁ ତୁମ ହୃଦୟ ରାଣୀ ହୋ, ମୋର ହୃଦୟ ରାଜା, ମୁଁ ତୁମ ହୃଦୟ ରାଣୀ। ନମସ୍କାର ଦର୍ଶକ ବନ୍ଧୁ, ମୋର୍ ନାଁ ହେଲା ମନୋଜ ଦଲେଇ, ମୋର୍ ଗାଁ ଜମାଦାରପଡ଼ା, ଚନ୍ଦାହାଣ୍ଡି, ନବରଙ୍ଗପୁର ଜିଲ୍ଲା। ମୁଇଁ ମା ସୋନେନ ନାଟ୍ୟ କଳା ଅନୁଷ୍ଠାନ ଢଙ୍କସର୍ନେ ହିରୋଇନ୍ ରୋଲ୍ କରୁଛେଁ, ଫାର୍ଷ୍ଟ ହିରୋଇନ୍। ମୁଇଁ ଗୋଟେ ଗୀତ୍ କହେବାର୍ ଲାଗି ଚାହୁଁଛେଁ, ମିଲନ ସିଂର। ଘେନି ସଙ୍ଗେ, ଘେନି ସଙ୍ଗେ ସହଚରୀ ଆସେ ତୁଳସୀ କୁମାରୀ, ଘେନି ସଙ୍ଗେ ସହଚରୀ ଆସେ ତୁଳସୀ କୁମାରୀ। ଉତ୍କଳ ନରେଶ ପୁଷ୍ପଧ୍ୱଜ ଦୁହିତା, ରୂପ ରାଇଜର ପରା ଜଗତ ଜିତା। ଉତ୍କଳ ନରେଶ ପୁଷ୍ପଧ୍ୱଜ ଦୁହିତା, ରୂପ ରାଇଜର ପରା ଜଗତ ଜିତା। ସଖୀ ସଙ୍ଗେ, ସଖୀ ସଙ୍ଗେ ଥିରି ଥିରି ଆସେ ତୁଳସୀ କୁମାରୀ। ନମସ୍କାର। ନମସ୍କାର ଦର୍ଶକ ବନ୍ଧୁ, ମୋର୍ ନାଁ ହଉଛେ ଯଦୁମଣି ରଣା, ମୋର୍ ଗାଁ ହଉଛେ ପଲାଶପାଣି, ବ୍ଲକ ଧର୍ମଗଡ଼, ଜିଲ୍ଲା କଳାହାଣ୍ଡି। ମୁଇଁ ଲଛିପୁର ମା ଠାକୁରାଣୀ ନାଟ୍ୟ କଳା ଅନୁଷ୍ଠାନରେ ହିରୋଇନ ଭୂମିକାରେ ଅଭିନୟ କରୁଛେଁ। ବିଦୁମୁଖୀ ରାଜବାଳା, ବିଦୁମୁଖୀ ରାଜବାଳା, ମୁଁ ଯଶୋଦା ବିନି ସୁନା ଗହଣୀ, ଚୋରା ଚାହାଣୀ ନୟନ ଟାଣି, କହେ କାହାଣୀ ଆଲୋ ସଖିଲୋ। ବିଦୁମୁଖୀ ରାଜବାଳା, ବିଦୁମୁଖୀ ରାଜବାଳା। ବୀରେନ୍ଦ୍ର ମୋ ପିଆର, ସୁଚିତ୍ରା ମୋ ମାତା, ରାଜ କାଞ୍ଚିପୁର ମୁଁ ତନୁଜା ନାମିତା। ବୀରେନ୍ଦ୍ର ମୋ ପିଆର, ସୁଚିତ୍ରା ମୋ ମାତା, ରାଜ କାଞ୍ଚିପୁର ମୁଁ ତନୁଜା ନାମିତା। ରୂପ ସାଗରେ ଖେଲେ ଲହଡ଼ି, ବିଜୟ ଦେଖେ ହୁଅଇ ଘାରି। ରୂପ ସାଗରେ ଖେଲେ ଲହଡ଼ି, ବିଜୟ ଦେଖେ ହୁଅଇ ଘାରି। ବିଦୁମୁଖୀ ରାଜବାଳା, ବିଦୁମୁଖୀ ରାଜବାଳା। ହ୍ୟାଲୋ, ହାଇ ଫ୍ରେଣ୍ଡସ୍, ମୋର୍ ନାଁ ହଉଛେ ପ୍ରତୀକ ଗହିର। ମୋର୍ ଗାଁ ହଉଛେ ଟିମନପୁର। ଆଉ ମୁଇଁ ବର୍ତ୍ତମାନ ଏବେ କୋଦବେଡ଼ା ନାଟରେ ହିରୋଇନ ଭୂମିକାରେ ଅଭିନୟ କରୁଛେଁ। ଆଉ ସେନର୍ ଗୋଟେ ଗୀତ ଗୋଟେ କହିଦେଉଛେଁ, ଫୁଲ ଉଦ୍ୟାନକେ ଗଲା ବେଲେ। ସାଙ୍ଗ ହୋ, ତମେ ହେଲ ବଡ଼େ ଲବାର, ସାଙ୍ଗ ହୋ, ତମେ ହେଲ ବଡ଼େ ଲବାର। ଆର୍ ଫୁଲ୍ ଫୁଟଲେ ଭମର ଆସି ନାଇଁ ଜାନ କାଏଁ ମକର, ଆର୍ ଫୁଲ୍ ଫୁଟଲେ ଭମର ଆସି ନାଇଁ ଜାନ କାଏଁ ମକର। ସାଙ୍ଗ ହୋ, ତମେ ହେଲ ବଡ଼େ ଲବାର, ସାଙ୍ଗ ହୋ, ତମେ ହେଲ ବଡ଼େ ଲବାର। ଆର୍ ଝରେ ପାନିର୍ ଧାର, ଝରେ ପାନିର୍ ଧାର, ସୁରତା କଲେ ହେଇଯାଏସି ମତେ ପ୍ରେମ ଜର, ସୁରତା କଲେ ହେଇଯାଏସି ମତେ ପ୍ରେମ ଜର। ଆର୍ ଲାଲ୍ ଜର ଜର ଫଲସା ଫୁଲେ ନାଇଁ ବସେ କାଏଁ ଭମର, ଆର୍ କଲିଅଟା ମଲକି ଗଲେ ପାଗଲ ହେବେ ରସିଆ ବର। ସାଙ୍ଗ ହୋ, ତମେ ହେଲ ବଡ଼େ ଲବାର, ସାଙ୍ଗ ହୋ, ତମେ ହେଲ ବଡ଼େ ଲବାର। ନମସ୍କାର, ମୁଇଁ ହଉଛେଁ ଦାମୋଦର ନାୟକ, ଜପନା ବ୍ଲକ ଖଇରମାଲରୁ, ବାଣ୍ଡିଗାଁ ଖଇରମାଲରୁ। ମୁଇଁ ଏବେ ବୃନ୍ଦାବନ ନାଟକରେ ନାୟିକା ଭୂମିକାରେ ଅଭିନୟ କରୁଛେଁ। ତ ସେନର୍ ଗୀତ ପଦେ। ଆହେ ରଜ ରାଜା ସୁନ୍ଦର, ଆହେ ରଜ ରାଜା ସୁନ୍ଦର, ତୁମ ରୂପ ଗୁଣ ଦେଖି ହେ ବୀର, ସତେ ମୋତି ଭ୍ରମ ମୋହର। ତୁମ ରୂପ ଗୁଣ ଦେଖି ହେ ବୀର, ସତେ ମୋତି ଭ୍ରମ ମୋହର। ଆହେ ରଜ ରାଜା ସୁନ୍ଦର, ଆହେ ରଜ ରାଜା ସୁନ୍ଦର। Thank you. ଦର୍ଶକ ବନ୍ଧୁ ନମସ୍କାର, ମୋର୍ ନାଁ ହଉଛେ ଚୂଡ଼ାମଣି ସା। ନାଟ୍ୟ ଜଗତରେ ପ୍ରାୟ ଲୋକ୍ ଜାନସନ୍ ଅର୍ଜୁ ବୋଲିକରି। ମୁଇଁ ନାୟିକା ରୋଲ୍ କରସି, ପ୍ଲସ୍ ନାୟକ ରୋଲ୍ ବି କରସି। ତ ଆଜ୍ଞାର ଚ୍ୟାନେଲ୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆଗରୁ ବି ଦେଖିଥିବେ, ନାୟକ ଭୂମିକାରେ, ନାୟକ ସଂଘରେ ମୁଇଁ ଆସିଥିଲି। ବର୍ତ୍ତମାନ ନାୟିକା ସଂଘରେ ବି ଆସିଛେଁ। ତ thank you ଆମର ୟୁଟ୍ୟୁବ୍ ଚ୍ୟାନେଲ୍, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ବେଶୀ କରି ଦିଲ୍ ସେ ଧନ୍ୟବାଦ ହେ। ଆରୁ ନାୟିକା ସଂଘ ଯେତ୍କି ବି ହେଇଛେ, ନାୟିକାର ଗାନା ଗୁଟେ କହୁଛେଁ। ମୋର୍ ନାଁ ହଉଛେ, ଆଗରୁ ତ କହିଛେଁ, ବର୍ତ୍ତମାନ ବି କହେଲି। ମୋର୍ ଗାଁ ହଉଛେ ମଝେନପଦର। ମଝେନପଦର ନାଟରେ ନାୟିକା, ସେକେଣ୍ଡ ନାୟିକା ଭୂମିକାରେ ଅଭିନୟ କରସି। ହଏ ଗୋ, ହଏ ଗୋ, ମୋର୍ ସଖୀ ସଜନୀ, ହଏ ଗୋ, ହଏ ଗୋ, ମୋର୍ ସଖୀ ସଜନୀ, ଖୁଲି କହୁଛେଁ ସତେ ମନର୍ କାହାନୀ। ହଏ ଗୋ, ହଏ ଗୋ, ମୋର୍ ସଖୀ ସଜନୀ, ଖୁଲି କହୁଛେଁ ସତେ ମନର୍ କାହାନୀ। ଦେଖୁଛେଁ ସପନ ମନ ଛନ ଛନ, ଦେଖୁଛେଁ ସପନ ମନ ଛନ ଛନ, ଅଜନା ଦିବାନାକେ ମୁଇଁ ଦିବାନୀ। ଖୁଲି କହୁଛେଁ ସତେ ମନର୍ କାହାନୀ। ହଏ ଗୋ, ହଏ ଗୋ, ମୋର୍ ସଖୀ ସଜନୀ, ଖୁଲି କହୁଛେଁ ସତେ ମନର୍ କାହାନୀ। ହ୍ୟାଲୋ ଦର୍ଶକ ବନ୍ଧୁ, ସମସ୍ତକେ ମୋର୍ ନମସ୍କାର। ମୁଇଁ ହଉଛେଁ ହାବସପୁରର, ମୋର୍ ନାଁ ହଉଛେ ବଂଶୀ, ବ୍ଲକ ଜୁନାଗଡ଼, ଜିଲ୍ଲା କଳାହାଣ୍ଡି। ମୁଇଁ ସରଗିଗୁଡ଼ା ନାଟକରେ ନାୟିକା ରୋଲରେ ଅଭିନୟ କରସି। ତ ଏଣ୍ଟ୍ରି ଗୀତ ଟିକେ କହିଦଉଛେଁ। କୋମଲାଙ୍ଗୀ ଘନ କେଶୀ, ଚାଲି ତାର ରାଜହଂସୀ। କୋମଲାଙ୍ଗୀ ଘନ କେଶୀ, ଚାଲି ତାର ରାଜହଂସୀ, ଲାଜ କୁଲି ଲତା, ଲାଜ ମୋ ଗହଣା, ରୂପ ଗୁଣେ ଅନୁପମା। ତାରା ଗହଣେ ଚନ୍ଦ୍ରମା ହୋ, ରୂପ ଗୁଣେ ଅନୁପମା। ତାରା ଗହଣେ ଚନ୍ଦ୍ରମା। ସମସ୍ତ ଦର୍ଶକ ବନ୍ଧୁକେ ମୋର୍ ନମସ୍କାର। ମୋର୍ ନାଁ ହେଉଛେ ବିକାଶ ସାହୁ, ମୋର୍ ଘର ହେଉଛେ ସନ୍ଧିକୁଲିଆରୀ। ବର୍ତ୍ତମାନ ମୁଇଁ ଛିଲପା ନାଟକରେ ନାୟିକା ଭୂମିକାରେ ଅଭିନୟ କରୁଛେଁ। ଆଜି ଗୀତ ଗୁଟେ ଗାଇକରି ଶୁଣଉଛେଁ ସବକେ। ଦିନ ଦିଶୁ ଅଛି ଅନ୍ଧାର, ବହି ଯାଏ ଲୁହର ଧାର। ହୋ ଦିନ ଦିଶୁ ଅଛି ଅନ୍ଧାର, ବହି ଯାଏ ଲୁହର ଧାର। ସାଥୀ ବିନେ କାନ୍ଦେ ଅନ୍ତର, କପଟିଆ ଦଗାଦିଆ ସାଥୀ ମୋର, କେଉଁ ଦୋଷେ କଲସା ତପର। ହୋ କପଟିଆ ଦଗାଦିଆ ପ୍ରିୟ ମୋର, କେଉଁ ଦୋଷେ କଲସା ତପର। ଧନ୍ୟବାଦ ଦର୍ଶକ ବନ୍ଧୁ, ଧନ୍ୟବାଦ ଆଜ୍ଞା। ହ୍ୟାଲୋ ଦର୍ଶକ ବନ୍ଧୁ, ସମସ୍ତଙ୍କୁ ମୋର ନମସ୍କାର। ବର୍ତ୍ତମାନ ମୁଇଁ କନ୍ଦାମାଲ ନାଟରେ କାମ କରିଛେଁ। ବର୍ତ୍ତମାନ ମୋର୍ ନାଁ ହଉଛେ ଭଗବାନ ବାଗ। ଫାଷ୍ଟ ମୋର୍ ନିଜର୍ ଗାଁରେ କାମ କରିଥିଲି, ତାପରେ ଯମୁନାବାହାଲ, ତାପରେ ଅନକାପୁର, ବରକାନୀରେ 4 ବର୍ଷ କଲି। ଆଉ ଏବେ ବର୍ତ୍ତମାନ କନ୍ଦାମାଲତେ ଅଛେଁ। ତଥାପି ସେ ପୁରୁଣା ଗୀତ୍ ମନେ ନାଇଁ ପଡୁଥିବା ବୋଧେ, କିନ୍ତୁ ମନେ ପକାବାକେ ଚେଷ୍ଟା କରବି। ଆର୍ ସେ ଗୁଟେ ଗୀତ୍ ମାନେ ମୋର୍ ନାଁରେ ଭାଇରାଲ୍ ହେଇଥିଲା ଆଜ୍ଞା। ସେ ଗୀତ୍ ହଉଛେ, ଫୁଲ ବାସରୁ ବାସ ସଂଗ୍ରହ କରି, ସିଦ୍ଧି ମନ୍ତ୍ରରୁ ମନ୍ତ୍ର ମନେ ଉଚ୍ଚାରି, ତମ ଆଶୀର୍ବାଦ ପ୍ରଭୁ ସବୁବେଳେ ଥାଉ ଥାଉ ହେଲି ମୁଁ ପାରି। ତମ ଆଶୀର୍ବାଦ ପ୍ରଭୁ ସବୁବେଳେ ଥାଉ ଥାଉ ହେଲି ମୁଁ ପାରି। ଥିଲେ ଥାଉ ତମ ଆଶରେ, ଫୁଲ ବାସରୁ ବାସ ସଂଗ୍ରହ କରି, ସିଦ୍ଧି ମନ୍ତ୍ରରୁ ମନ୍ତ୍ର ମନେ ଉଚ୍ଚାରି। ଦର୍ଶକ ବନ୍ଧୁ ନମସ୍କାର। ମୋର୍ ନାମ ହଉଛି ଘନଶ୍ୟାମ ବାଗ, ମୋର୍ ଗାଁ ହଉଛି ଖିରମାଲ। ମୋର୍ ଢକ୍ସର୍ ନାଟେ ସେକେଣ୍ଡ ହିରୋଇନ୍ କରସି। ଅଲି ଅଲି ରଜବାଲି ସଖୀ ସଙ୍ଗତକୁ ଧରି, ଅଲି ଅଲି ରଜବାଲି ସଖୀ ସଙ୍ଗତକୁ ଧରି, ପ୍ରମେ ରାଜମାର୍ଗେ କିଶୋରୀ ସୁହାସିନୀ ଅଞ୍ଜଲି ଗୁରି, ପ୍ରମେ ରାଜମାର୍ଗେ କିଶୋରୀ ସୁହାସିନୀ ଅଞ୍ଜଲି ଗୁରି, ସ୍ୱର୍ଗ ଅପସରୀ କିବା ହୋ ରମ୍ଭା ଉର୍ବଶୀ ମେନକା, କଳକଣ୍ଠ ବୀଣ ବାଣୀ ହୋ ଝରି ପଡ଼େ ହୀରା ମୁକ୍ତା। ଚାଲିଥା ଗଜଗାମିନୀ ଚନ୍ଦ୍ରକାନ୍ତଙ୍କ ନନ୍ଦିନୀ, ଚାଲିଥା ଗଜଗାମିନୀ ଚନ୍ଦ୍ରକାନ୍ତଙ୍କ ନନ୍ଦିନୀ, କିତେ ପଟେଲ ବିଚାରୀ, ପ୍ରମେ ରାଜମାର୍ଗେ କିଶୋରୀ। ସମସ୍ତଙ୍କୁ ମୋର୍ ନମସ୍କାର। ମୋର୍ ନାଁ ହଉଛେ କ୍ରିଷ୍ଣା ଶବର ଆର୍ ମୋର୍ ଗାଁ ହେଲା ଦେଦର। ଆଉ ମୁଇଁ ଏବେ ଧର୍ମଗଡ଼ ଡୁଙ୍ଗରିପଡ଼ା ନାଟକ ସାବିତ୍ରୀ କରୁଛି ସ୍ୱାମୀ ନିଲାମରେ ଅଭିନୟ କରିଛେଁ। ରୂପସୀ ଅଞ୍ଜଲି ନହୁଲି ଚତୁରୀ, ରୂପସୀ ଅଞ୍ଜଲି ନହୁଲି ଚତୁରୀ, ପାଦରି ନୂପୁର ବାଜେ ମୋ ଛମ୍ ଛମ୍, କୋଇଲି ଗାଉଛି ଗୀତରେ ସରଗମ୍, ଫୁଟିଛି ପଲ୍ଲବୀ ଆହା ପାଖୁଡ଼ା ମେଲି, ସୁରଭି ଚହଟେ ଦିଗ ବଗିଚା ଖେଲି, ରୂପସୀ ଅଞ୍ଜଲି ନହୁଲି ଚତୁରୀ। ନମସ୍କାର। ଦର୍ଶକ ବନ୍ଧୁ, ମୁଇଁ ହଉଛେଁ ମା ଡଙ୍ଗର ଗୋସାଣୀ ନାଟ୍ୟ କଳା ଅନୁଷ୍ଠାନ କଏଁଟପଦର ନାଟକର କଳାକାର। ମୋର୍ ନାଁ ହଉଛେ ଜନକ ନାଗେଶ, ମୋର୍ ଗାଁ ହଉଛେ କଏଁଟପଦର, ଦେବୋଗ ବ୍ଲକ, ଛତିଶଗଡ଼। ତ ଦର୍ଶକ ବନ୍ଧୁ, ଆଜି ଆମେ ଆସିଛୁଁ, ନାୟିକା ମହାସଂଘର ଗୋଟେ ମିଟିଂ ଚାଲିଛେ। ତ ଦର୍ଶକ ବନ୍ଧୁ, ମୁଇଁ ଏତ୍କି ଏକା କହେବାକେ ଚାହୁଁଛେଁ। ନମସ୍କାର। ସମସ୍ତଙ୍କୁ ମୋର୍ ନମସ୍କାର। ମୋର୍ ନାଁ ହଉଛେ ଆଦି ଆର୍ ମୋର୍ ଗାଁ ହଉଛେ ଗୁନଗୁନିଆ। ବର୍ତ୍ତମାନ ନାଟ କରୁଛେଁ ମୁଇଁ ଏଇଥର ଧର୍ମଗଡ଼ ଡଙ୍ଗରିପଡ଼ାରେ। ପିକ ବଚନୀ ନବ ଯୌବନୀ ସଫରୀ ନୟନୀ, ପିକ ବଚନୀ ନବ ଯୌବନୀ ସଫରୀ ନୟନୀ, ପୁରବାଳାରେ ସଖୀଙ୍କ ମେଳେ ମାନସୀ ସଜନୀ, ବୀଣା ଜିଣା ବାଣୀ ଅଳିବା ସଜନୀ, ବୀଣା ଜିଣା ବାଣୀ ଅଳିବା ସଜନୀ, ମଗଧ ରାଜାଙ୍କର ନନ୍ଦିନୀ, ସଖୀ ମେଳେ ନବ ତରୁଣୀ, ଭ୍ରମେ ମାନସୀ ସଜନୀ। ହ୍ୟାଲୋ ହାଏ ଦର୍ଶକ ବନ୍ଧୁ, ସର୍ବପ୍ରଥମେ ତ ମୋର୍ କଳା ଆଉ କଳାକାରକେ ଭଲ ପାଉଥିବା ସମସ୍ତ ଦର୍ଶକ ବନ୍ଧୁକେ ମୋର୍ ନମସ୍କାର। ଆଉ ମୁଇଁ ହଉଛେଁ ବୃନ୍ଦାବାଲର ସେକେଣ୍ଡ ନାୟିକା ଅନାମିକା। ଆମର୍ ଗାଁ ହଉଛେ ସିଆରୱାଲ ପାଖ ଧନେର, ଆଉ ମୁଇଁ ଜୁନାଗଡ଼ ବ୍ଲକରୁ ବିଲଙ୍ଗ କରସି। ହଁ ଦର୍ଶକ ବନ୍ଧୁ, ତ ମୁଇଁ ସର୍ବପ୍ରଥମେ ଆମର୍ ସମସ୍ତ ଦର୍ଶକ ବନ୍ଧୁକେ ମୁଇଁ ଭେଟ ଦେବାକେ ଯାଉଛେଁ ମୋର୍ ଫାର୍ଷ୍ଟ ଏଣ୍ଟ୍ରିର ଫାର୍ଷ୍ଟ ଗୀତ, ସେଟା ମୁଇଁ କହେବାକେ ଯାଉଛେଁ। ସଖୀ ସଜନୀ ସଙ୍ଗତେ ଘେନି, ସଖୀ ସଜନୀ ସଙ୍ଗତେ ଘେନି, ଆସେ ରାଜା ନନ୍ଦିନୀ। ମନ ଆନନ୍ଦେ କାନନେ ଭ୍ରମେ ସେ ଗଜଗାମିନୀ। ସଖୀ ସଜନୀ ସଙ୍ଗତେ ଘେନି ଆସେ ରାଜା ନନ୍ଦିନୀ। ମନ ଆନନ୍ଦେ କାନନେ ଭ୍ରମେ ସେ ଗଜଗାମିନୀ। ମୋର୍ ନାଁ ହଉଛେ କ୍ଷୀରୋଦ ଚନ୍ଦ୍ର ଧଙ୍ଗଡ଼ା ମାଝୀ, ଗ୍ରାମ ଲୁଆବାହାଲ, ପଞ୍ଚାୟତ ବାନେର, ଥାନା ଜୟପାଟଣା, ଜିଲ୍ଲା କଳାହାଣ୍ଡି। ମୁଁ ତ କରୁଥିଲି ପିପଲଗୁଡ଼ା ନାଟରେ, ବର୍ତ୍ତମାନ ଏବେ ପିପଲଗୁଡ଼ା ନାଟଟା ନାଇଁ ଚାଲବାନ। ଦୀର୍ଘ ତ 7 ବର୍ଷ ମୁଇଁ ପ୍ରେଜେଣ୍ଟେଡ଼ ଥିଲି ପିପଲଗୁଡ଼ା ନାଟରେ। ଆଉ ବର୍ତ୍ତମାନ ଏବେ କୌଣସି ପାର୍ଟିରେ ମୁଇଁ ଏଗ୍ରିମେଣ୍ଟ ନାଇଁ ନା, ଆଉ ଯେ ଡାକସନ୍ ସେଆଡ଼େ ମୁଇଁ ଟିକେ ଯାଏସି ଆଉ। ରସରାଜ ରସ ଶେଖର ହୋ କିଶୋର ହୋ ସୁନ୍ଦର, ମୋ ସୁନା ଗେହ୍ଲା ଦିଅର, ହୋ ରସରାଜ ଶେଖର ରସିକ ହୋ ସୁନ୍ଦର, ମୋ ସୁନା ଗେହ୍ଲା ଦିଅର। ରତି ରସେ ମାତିବା ଆସ ବୀର, ରତି ରସେ ମାତିବା ଆସ ବୀର। ସପନରେ ଦେଖି ମୁଇଁ ହେଲିନ ପାଗଲ, ମନେ ମନେ ମୁଇଁ ତାକେ ପାଉଛେଁ ଲୋ ଭଲ। ସପନରେ ଦେଖି ମୁଇଁ ହେଲିନ ପାଗଲ, ମନେ ମନେ ମୁଇଁ ତାକେ ପାଉଛେଁ ଲୋ ଭଲ। ସତ ହେବ କି ନାଇଁ ସ୍ୱପ୍ନ ମୋର? କହ କହ, କହ କହ ଲୋ ସଜନୀ ମୋର, ମନ ହୁଏ ଅଧୀର। କହ କହ ଲୋ ସଜନୀ ମୋର, ମନ ହୁଏ ଅଧୀର। ଭଲ୍ ଯଦି ପାଉଛୁ ଧନରେ ଭଲ୍ ପାଉଥିବୁ, ମୋର୍ କସମ୍ ଖାଇଛୁ ସୁନା ଧୋକା ନାଇଁ ଦେବୁ ରେ ମହରା, ହାୟ ରେ ମହରା ରେ। ଖାଇଦେମି ହେପକେ ଜାନୁଥିବୁ ମହରା, ହାୟ ରେ ମହରା ରେ। ଖାଇଦେମି ହେତକେ ଜାନୁଥିବୁ। ଦୁଇ ଦିନିଆ ପ୍ରୀତି କରି ମୋର୍ ହାତ୍ ଛାଡ଼ି ନାଇଁ ଦେବୁ, ଏ ମୋର୍ ସପନ୍ତି ଜୀବନ୍ତେ ଅଛୁ ରେ ରହିଥିବୁ ମହରା, ମହରା ରେ। ଖାଇଦେମି ହେତକେ ଜାନୁଥିବୁ, ଖାଇଦେମି ହେତକେ ଜାନୁଥିବୁ। ଧନ୍ୟବାଦ। ଦେଖ ଦେଖ ଲୋ ସଖୀ ଏହି ଫୁଲ ଉଦ୍ୟାନ, ଦେଖ ଦେଖ ଲୋ ସଖୀ ଏହି ଫୁଲ ଉଦ୍ୟାନ, ଫୁଲ ଫୁଟିକି ହାୟ ଲୋ ସଖୀ ସତେ କିଣେ ମୋ ମନ, ଫୁଲ ଫୁଟିକି ହାୟ ଲୋ ସଖୀ ସତେ କିଣେ ମନ। ଜୁଇ ଯାଇ ଲୋ ଜୁଇ ଯାଇ, ଜୁଇ ଯାଇ ଲୋ ଜୁଇ ଯାଇ, ଜୁଇ ଯାଇ ଲୋ ଜୁଇ ଯାଇ। ମହ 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 ବାସୁଅଛି ନାନା ଜାତି କୁସୁମ। ଆଉ କହନା କହନା ସଜନୀ ସେଇ ପ୍ରେମ କାହାଣୀ, ଆଉ କହନା କହନା ସଜନୀ ସେଇ ପ୍ରେମ କାହାଣୀ। କେବେ କେମିତିକା ହୁଏ, କେବେ କେମିତିକା ହୁଏ, କେବେ କେମିତିକା ହୁଏ ଜଣା ପଡ଼େନି। ଆଉ କହନା କହନା ସଜନୀ ସେଇ ପ୍ରେମ କାହାଣୀ, ଆଉ କହନା କହନା ସଜନୀ ସେଇ ପ୍ରେମ କାହାଣୀ। କୋଇଲି ଗାଉଛି କଦମ୍ବ ଡାଲେ, ଆଶଇ ପ୍ରତିଭା ସଖୀଙ୍କ ମିଲେ। କୋଇଲି ଗାଉଛି କଦମ୍ବ ଡାଲେ, ଆଶଇ ପ୍ରତିଭା ସଖୀଙ୍କ ମିଲେ। ମୁଁ ଯେ ରାଜକୁମାରୀ ରାଜ୍ୟ ସୌନ୍ଦର୍ଯ୍ୟ ନଗରୀ, ରୂପେ ଅଟେ ମାଧୁରୀ ନୂପୁର ବାଜେ ମୋ ତାଳେ, ହୋ ନୂପୁର ବାଜେ ମୋ ତାଳେ। ରୂପ ରାଇଜର ମୁଁ ରାଜକୁମାରୀ। ପାତାଳ ବାସିନୀ ସୁଚିତ୍ରା ସୁନ୍ଦରୀ ହୋ। କୁମାରୀ ବୟସ ମୋର କିଛି କିଛି ହେଉଛି, ଧରୁ ଧରୁ ଓଢ଼ଣୀ ମୋ ଉଡ଼ି ଯାଉଛି, ଧରୁ ଧରୁ ଓଢ଼ଣୀ ମୋ ଉଡ଼ି ଯାଉଛି। ହୋ ହୋ ହୋ, ହୋ ହୋ ହୋ, ଲା ଲା ଲା, ଲା ଲା ଲା, ହୋ ହୋ ହୋ, ଲା ଲା ଲା, ଲା ଲା ଲା। ଫୁଲ ବଣେ ଗୋଲାପ ଫୁଟି, ଫୁଟି ପୁଣି ମହକୁଅଛି। ଚନ୍ଦ୍ରମା କି ନୀଳା ପୃଷ୍ଠରେ ତା କିରଣ ଢାଳି ଦେଇଛି। ଅଳସୀ ଆଖିରେ କେତେ ଯେ ସପନ, କୁଆଁରୀ ବୟସ ହୁଏ ଛନ। କୁଆଁରୀ ବୟସ ମୋର କିଛି କିଛି ହେଉଛି, ଧରୁ ଧରୁ ଓଢ଼ଣୀ ମୋ ଉଡ଼ି ଯାଉଛି, ଧରୁ ଧରୁ ଓଢ଼ଣୀ ମୋ ଉଡ଼ି ଯାଉଛି। ଆଉ ଆଜି ଗୋଟେ ଖୁସିର କଥା, ଯେହେତୁ ଆମ ନାୟିକା ସଂଘର ଏଇଟା ପଞ୍ଚମ ଦିବସ କିମ୍ବା ପଞ୍ଚମ ତିଥି ବୈଠକ ଏ। ଆଉ ଖୁସି କଥା, ଆମେ ଯେହେତୁ ଅନନ୍ତ ଦାଦାକେ ବେଶୀ ବେଶୀ ଧନ୍ୟବାଦ ଦେମୁ। ଆମେ ତ ଅକିଞ୍ଚନ କିଛି ଦେଇ ନି ପାରୁଁ, କିନ୍ତୁ ଆମ ନାୟିକା ସଂଘ ତରଫରୁ ଆମେ କିଛି ତାଙ୍କେ ମୁହଁ ମିଠା କରବା ଲାଗି ଆଜି କରବା ଲାଗି ସମସ୍ତେ ଏକଜୁଟ ହେଇଛୁଁ, ମୁହଁ ମିଠା କରୁଛୁଁ ଅନନ୍ତ ଦାଦାକେ। ଆମେ ଯେତ୍କି କଳାକାରମାନେ ଅଛୁଁ, ସବୁ କଳା ପ୍ରଦର୍ଶନ କରୁଛୁଁ, ଠିକ୍ ହେ, କିନ୍ତୁ ଆମର ଇ କଳାକେ ଆପଣମାନଙ୍କର ପାଖରେ ଯେନ୍କି ଦେଖଉଛନ୍, ପହଞ୍ଚଉଛନ୍ ୟୁଟ୍ୟୁବ୍ ମାଧ୍ୟମରେ, ସେ ଦାଦା ହଉଛନ୍ ଅନନ୍ତ ଦାଦା। ସେ ଖୁସି ପାଖରେ ପାଇକରି ଆଜି ଆମେ ବହୁତ ଖୁସି। ବହୁତ ଖୁସି, ବହୁତ ଖୁସି। ଯେହେତୁ ଯେତେ ବି ସୋଶାଲ ମିଡ଼ିଆ, ଯେତେ ବି ନାଟକ ଆମେ ଦେଖିପାରୁଛୁଁ କିମ୍ବା ଆପଣମାନେ ଦେଖିପାରୁଛନ୍, ସେଟା ହେଲା ଅନନ୍ତ ଦାଦା କିମ୍ବା ଅନ୍ୟ ଅନ୍ୟ ବି ବହୁତ ବହୁତ ୟୁଟ୍ୟୁବ୍ ଚ୍ୟାନେଲ୍ ଅଛନ୍। କିନ୍ତୁ ଆଜି ଲାଗି ଆମର ଯେନ୍ ସମୟ ଦେଇଛନ୍, ସେଟା ହେଲା ଆମର ଲାଗି ଭଗବାନ ହେଲା ଅନନ୍ତ ଦାଦା। ତ ଦାଦା, କିଛି ଆମର ବହୁତ ବହୁତ ଧନ୍ୟବାଦ ଦାଦା। ବିଷୟରେ କିଛି କୁହ ଦାଦା। ଆମର ଯେତିକି ନାୟିକା ସଂଘରେ ଯେତକ ମାନେ ହିରୋଇନ ଆଜ୍ଞାମାନେ ଅଛନ୍, ମୁଇଁ ତ ଆଜ୍ଞାମାନେ ସବକେ ବୋଲୁଛେଁ। ଯାହା ବି ହଉ, ଭାଇ, ହେଲେ କଳାକାରକେ ଛୋଟ ହଉ କି ବଡ଼ ହଉ, ସମ୍ମାନ ଦେବାଟା ଆମର କର୍ତ୍ତବ୍ୟ ହେ। ତା ସହିତ ଆମେ ଦେବା ସହିତ ଆମର ଯେନ୍ ଦର୍ଶକମାନେ ବି ନିହାତି ଦେବାର କଥା ହେ। ତ ଇ ଭଳି ମିଠା ତ ମୋକେ କେବେ ନି ଖୁଏଇଥେ, କଦଲୀ ବି କେବେ ନି ଖୁଏଇଥେ। ମୁଇଁ ଗୋଟେ ପରମ ସାଦା ଲୋକ ଭଳିଆ ହେଇଗଲି। 2026 ନେ ଜୋସ୍‌ରେ ଖୁଏଇ ଦେଇଛନ୍। ତ ବହୁତ ଖୁସି ଲାଗଲା। ଯାହା ହଉ, ଆମର ଯେନ୍କି ଏବେ ଉପସଭାପତି ଆମର ଦୁର୍ଗେଶ ଦାଦା, ଆମର ଚନ୍ଦ୍ରମଣି ଆଜ୍ଞା ସଭାପତି ଅଛନ୍, ଆଉ ଯେତେ ନାୟିକା ସଂଘର ସବୁ ବି ଅଛନ୍, ତ ବହୁତ ଖୁସି ଲାଗଲା। ବିଶେଷ ବିଶେଷ ତମକେ ଆମେ ଧନ୍ୟବାଦ ଦଉଛୁ ଆମର ନାୟିକା ସଂଘ, ଯେହେତୁ ଆସିକରି ତମେ ଏତେ ସମୟ ଦେଇକରି କୌଣସି ଆମର ପାର୍ଟି ବୋଲିନି, ଯେକୌଣସି କଳାକାର, ଯେହେତୁ କଳା ବେଲେ ଯେତେବେଲେ କଳାକାରର ଯେତେବେଲେ ମହୋତ୍ସବ ହେସି କିମ୍ବା ଯେକୌଣସି ଜାଗାରେ ବି ତମେ ଯେହେତୁ ଆସିକରି ବୈଠକରେ ତମେ ଉପସ୍ଥିତ ହେସ, କିନ୍ତୁ ଲୋକଲୋଚନରେ ଇ ଜିନିଷଟାକେ ଆନସ ଦାଦା, ତେଣୁକରି ଆମର ତରଫରୁ କିମ୍ବା ନାୟିକା ସଂଘ ତରଫରୁ ତଥା ମୁଇଁ ଦୁର୍ଗେଶ ରାଉତ ତରଫରୁ ବିଶେଷ ବିଶେଷ ଧନ୍ୟବାଦ ଦାଦା। ଧନ୍ୟବାଦ, ଧନ୍ୟବାଦ। ନମସ୍କାର, ଜୟ କଳା।